ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኩ አክባር እቀድም እግልኩም። ሰልፍ ለዐባይ ርእሱም። ዮም እብ አጋፍ ፍሑስ ላቦራቶሪ ስስ መዋጥን ቫይረስ ኮሮና ክም ሐመው እኩድ ሀላ። እት ሙዴርያት አርዓታ ወምግብ ደንካለ ሕርያናት መስኡሊን እዳራት ደዋይሕ ገብአ። ኤርትርዪን ስካን መዳይን ካናዳ እግል መርዓየት ዓኢላት ሹሀዳእ ሰዳይት ወደው። ሩስያ ወቤላሩስ ማለ 5 ፌብርዋሪ ስትራቴጂያዊ ተድሪብ ጥያራት ሐርብ ወደያ። ቅዋት አምን ፓኪስታን እት ረአስ ሙሰላሒን እርሃብ ለአንበተወ ዐመልየት ዐስከርየት ለአተላሉ። እት ክፋል ምሒጥ ፈረንሳ ዝያድ 100,000 ዓሳ ሰበብ እበ ኢተአመረ መይት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ፍሑስ አቃሊም ምግብ ወግብለት እበ ገብአ ፍሑስ ላቦራቶሪ ስስ መዋጥን ቫይረስ ኮሮና ክምሰል ሐመው ተአከደ። ህቶም ምን መራክዝ ፍሑስ አቅሊም ምግብ እት ገብኦ መሳክቦም ሐዝሐዝ፣ ገዛ ባንዳ፣ እምባደርሆ ወባርዳእ ክምሰልሁመ ኦሮት ምን መርከዝ ፍሑስ መንደፈራ አቅሊም ግብለት ቶም። እሊ ክእነ እንደ እንቱ ለቫይረስ እንደ ጸንሐ ዲቦም ከዲብ እስብዳልየት መርዓየት ሕክምና ትገብእ እግሎም ለጸንሐት አርበዕ ምን አቅሊም ምግብ፣ ስዕ ምን አቅሊም ግብለት እብ ዓመት 13 መዋጥን እንደ ሐየው ትሳርሐው። እብ አሳስ እሊ እብ ዓመት ዕልብለ ቫይረስ ኮሮና ለሐመው መዋጥኒን አስክ እለ ዮም 9337 ባጽሕ ሀላ። 9376 ምን እሎም እንደ ሐየው ለትሳርሐው፣ 100 እብ ሞት ለትፈንተው፣ 161 ልሳዕ ዲብ እስብዳልያት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት 6 ፌብርዋሪ ሰነት 2002። እት አቅሊም ግብለት በሐር ቀያሕ ሙዴርያት አርዓታ ወምግብ ደንካልያ እት ሽቅል ክስአም ለጸንሐው አንፋር እግል በደሎት ሕርያናት ሙደራእ ደዋይሕ መመቅርሐት ሽቅል ወልጃን ደገጊት ገብአ። ለሕርያናት እት ሙዴርየት አርዓታ ዲብ ስዕ እዳራት ደዋይሕ፣ እት ሙዴርየት ምግብ ደንካልያ ሄነ ሰቡዕ እዳራት ደዋይሕ ክም ገብአ፣ ዲብ 69 ድገ ሄነ 153 ልጃን ደገጊት ክም ተሐረው ለበጽሐተነ ሐብሬ አፍሀመት። ሙዲር ሙዴርየት አርዓታ አሰይድ ሀብተአብ ገብረአብ ወመመቅርሓይ ሸቅል ሙዴርየት ምግብ ደንካልያ አሰይድ አደም ዐብደላ እት ለሀበው ሐብሬ፣ መሻረከት ሸዐብ ሐመደው ወዲብ ኩሉ እላ መሻረከት እግል ትትረአ ትፋነው። ሸዐብ ምን ለሐረዮም ለልጸበራ ምን ተህሌ፣ ቀናዓት ወሰፋያት ለቦ ከደማት ክምቱ እንደ ሸርሐው ሄኒ፣ እግል ለአትሐረው እት ሸቅሎም ለሰድዮም ተእሂል ክም ልትሀየብ ሐበረው። ለትሐረው ጀህቶም እዳረት ደዋይሕ ምስል ሸዐብ እበ ህሌት እግላ ዝያድ መትቃራብ መሻረከት ሸዐብ ዲብ ክሉ በራምጃት እግል ትትአከድ ባቅዕ ከደማት እዳረት እግል ልርከብ መስኡልየት ክቡድ ለለአረፍዕ ሰበት ቱ፣ ፈዛዐት ወመሰባል እግል ልክደሞ ገለድ በይአው። እት አቅሊም ምግብ ምን ኩለን መዳርስ ካልኣይት ደረጀት ለትፋገረው 83 አንሳት ለልትረከባቶም 141 ደረሳ ናይ ክለ ሳምን ተእሂል ዕሉም እጅትማዕየት ተሀየበው። ለተእሂል ወጠን ወወጠንየት፣ ሸባብ ወክድመት ወጠን፣ ታክያት ካርተት ወጠን፣ ሐብሬ ቴክኖሎጂ፣ ተርጀመት አፍካር፣ አምር ሲያሰት፣ ፈልሰፈት፣ ዲን፣ ክምሰልሁመ ተእሪክ ወሀደፍ መሕበር ወጠን ሸባባት ወደረሰ ኤርትርያ ለከምከማቱ። ለእት 4 ፌብርዋሪ ለገብአት ዓደት መከለሲ መስኡል ፈርዕ መሕበር ወጠን ሸባባት ወደረሰ ኤርትርያ አቅሊም ምግብ አሰይድ ሳምሶም ክፍሌ፣ ለተእሂል ዲብ መጃላት መሕበራይ፣ እቅትሳድ፣ ሲያሰት ወዓዳት ለጸንሐ እግሎም አምር ወፈዛዐት ለወቅል ክምሰልቱ እንደ ሸርሐ፣ ለደረሰ ለአርአው መትአያስ ሐመደ። እምበል እሊ፣ ዲብ ሰልፋይ ወርሕ ጃንዌሪ ናይ ሰነት 2022 እግል ዝያድ 3000 ደረሰ ሳምናይ ወታስዓይ ፈስል እብ ደረጃቶም እሊ ተእሂል ክምሰል ተሀየበ ተሐበረ። ለደረሰ ህይ ለድራሰት እብ ባቅዕ ሕሽሞታት ፍቲ ወጠን ለትረበው እግል ልግብኦ ክም ሰድዮም ሐቆ ለሐበረው፣ እሊ ተእሂላት እግል ልተላሌ ትፋነው። መስኡል መሕበር ወጠን ሸባባት ወደረሰ ኤርትርያ ሰይድ ሳልሕ አሕመድዲን እተ አስመዐያ ናይ መድብእ ከሊመት ህይ፣ ለተእሂል ደውለት ለትትሐበን እቦም ባቅዓም ሸባብ እግል አፍረዮት ለሰደ ክምሰልቱ ሐቆ ለሐበረ፣ እሊ ለመስል ተእሂል ዲብ ኩለን አቃሊም ልትሀየብ ክምሰል ሀላመ አትአመረ። ኤርትርዪን ስካን ካናዳ 21704 ዶላር አሜሪካ ወ45200 ዶላር ካናዳ እግል መርዓየት ዓኢላት ሹሀዳ ትበረዐው። እብ አሳስ ሐብረ ውዛረት ዐመል ወረዓየት እጅትማዕየት፣ 43 ስካን ካልጋሪ፣ 33,720 ዶላር ከነዳ ወ730 ዶላር አሜሪካ፣ አርበዕ ስካን መዲነት ዊንፔግ፣ 1,404 ዶላር አሜሪካ፣ አርበዕ ስካን ቶሮንቶ፣ 1,080 ዶላር አሜሪካ ወ1,580 ዶላር ከነዳ፣ 13 ስካን ሳስካቱን፣ 7,704 ዶላር አሜሪካ፣ ክልኦት ስካን መዲነት ብራምፕቶን ሄኒ፣ 730 ዶላር አሜሪካ ትበረዐው። እምበል እሊ፣ ልጅነት አዕያድ መዲነት ዊንፔግ፣ 7,920 ዶላር አሜሪካ፣ ዲብ መዲነት ሚሲሳጋ ለትነብር ዓኢለት ሄኒ፣ 2,100 ዶላር አሜሪካ፣ ዲብ መዲነት አንግሌ ቢሲ ለትነብር ዓኢለት፣ 5,400 ዶላር ከነዳ፣ ክምሰልሁመ እት መዲነት ሳሬ ቢሲ ለትነብር ዓኢለት፣ 1,500 ዶላር ከነዳ ትበረዐው። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ሩስያ ወቤላሩስ ማለ 5 ፌብርዋሪ ስትራቴጂያይ ተድሪብ ጥያራት ሐርብ ወደያ። ለዲብ ክጡጥ ጀው ቤላሩስ ለገብአ ተድሪብ፣ ክፋል ናይላ ክልኢተን ለደውለት ምን ለመጽእ ሳምን እግል ሊደያሁ ስቱታት ለህለያ ለዐባ ተድሪብ ዐስከሪ ቱ። እሊ ተድሪብ አሜሪካ እስክ ምውዳቅ ጸሓይ ኤውሮጳ ወሱክ ዴሽ ትልእክ ዲባ ለህሌት ዲቡ ገብእ ሰበት ሀላ፣ ርሳለት ዋድሐት እግል ለህለ እግሉ ክምሰል ቀድር መሐልሊን ጌማሞም ለሀይቦ። አሜሪካ አተላላይ ናይላ ዲብ ምፍጋር ጸሓይ ኤውሮጳ ህለዮታ እግል ተአርሕብ ለትወድዩ ወራታት፣ ዝያድ 3,000 ወሱክ ዐሳክር እስክ ለአቅሊም እግል ትንዳእ ለአፍገረታ ስታት ምን ማለ 5 ፌብርዋሪ እንብትተ ህሌት። ለምስዳር ዲብላ ድዋራት ክሉቅ ለሀለ መሻክል ዐስከርየት እግል ልኬልሙ ክምሰል ቀድር ምን ጽባብሑ ልትጌመም። ድወል ምውዳቅ ጸሓይ ዲብ ቀድየት ዩክሬን ለወድየ ሆላዋሽ እደይ እግለ ሓለት ሰኒ ኬልመ ክምሰል ሀላ ናይ ቅሩብ መተቅብለት ሸርሐው። ቅዋት አምን ፓኪስታን ማለ 5 ፌብርዋሪ ምስል ሙሰለሒን እርሃብ እታ ለወደው ደግሽ ምን ክልኢቶም ለጅሀት ሐድ 30 ነፈር ክምሰል ትቀተለው ተአመረ። ዲብላ ዲብ አቅሊም ቡሉሽስታን ለገብእ ለህሌት ዐመልየት ዐስከርየት ዝያድ 20 እርሃብይን ክምሰል ትቀተለው ወብዝሓም ክምሰል ተሓከረው ቅዋት አምን ፓኪስታን ለሐብሮ። ዲብላ ዐመልየት ምን ልውሕዶ ስዕ ነፈር አምን ፓኪስታን ክምሰል ትቀተለውመ እሙር ሀላ። ለዐመልየት ልሰዕ ተአተላሌ ሰበት ህሌት፣ ከሳር አዳም እግል ልወስክ ክምሰል ቀድርመ ቅያደት ዴሽ ፓኪስታን ለአሽሮ። እብ አርዛቅ ብትሮል ወጋዝ ታጅረት ላታ መንጠቀት ቡሉሽስታን፣ እት ፍንጌ ጄሽ ሕኩመት ፓኪስታን ወሱለሓም እግል መደት ረያም ለአተላለ ሐርብ ክምሰል ገብአ ተቃሪር ለአፍህም። ዲብ ክፋል ምሒጥ ፈረንሳ ዝያድ 100,000 ዓሳ ሰበቡ እባ ኢተአመረ ማይት እንደ ጸንሐ ክምሰል ትረከባ ተአመረ። ለሞተው ዓሳ ምን በሐር ፋግራም ዲብ እንቶም ለለርአ ስወር ዲብ ወሳእል ሐብሬ ሐቆ ለትነሸረ እት መትጻገት ድዋር ድንጋጽ ክምሰል ከልቀ ልትሸረሕ። ወዚረት ርዝቅ ዓሳ ፈረንሳ ለሰበብ ናይለ ዓሳታት እግል ልትአመር ብሑስ ሻፍግ እግል ልግበእ ሊከ ቅድምት ህሌት። ሙፈውድ ድዋር ምሒጥ ወዓሳ እትሓድ ኤውሮጳ እብ ጀሀቱ፣ እላ ቀድየት እባ ትከስስ ታመት ወራትዐት ሐብሬ እግል ልርከብ ልትጸበር ክም ሀለ ሐበረ። እት እዲነ እብ ዐቦታ ዲብ ደረጀት ካልኣይት ለህሌት ዲብ ጀለቦት ዓሳ ለትከድም ማርግሪስ ለስሜታ መርከብ፣ ሸግዒታ እት ቀበት በሐር ክምሰል ትበተካ እተ ሐልፈ ወቅት ሕብርት ሰበት ዐለት፣ ሞት ናይ እሎም ዓሳ ምስሉ ለልትጻበጥ እግል ልግባእ ክምሰል ቀድር ገሌ ጀሀት ለሐብሮ። መትጻገት ድዋር ፈረንሳ ዲብ ከረ አውስትራልያ ወበሐር ቢስካይ ዓሳ ለጀለበ መራክብ ክምሰል ትከረዐየ ሐቆለ አትፋቀደው፣ እለ ምስዳር እላ ፈዛዐት ኩሎም ውላድ ፈረንሳ ለተዓበ ክምሰልተ ሐበረው። ሓይሳም መተቅብለትና አርእስ ለአክባር እብ ድግማን። ዮም እበ ገብአ ፍሑስ ላቦራቶሪ ስስ መዋጥን ቫይረስ ኮሮና ክም ሐመው እኩድ ሀላ። እት ሙዴርያት አርዐታ ወምግብ ደንካልያ ሕርያናት መስኡሊን እዳራት ደዋይሕ ገብአ። ኤርትርይን ስካን መዳይን ከነዳ እግል መርዓየት ዓኢላት ሹሀዳእ ሰዳይት ወደው። ሩስያ ወቤላሩስ ማለ 5 ፌብርዋሪ ስትራቴጂያይ ተድሪብ ጥያራት ሐርብ ወደያ። ቅዋት አምን ፓኪስታን እት ረአስ ሙሰለሒን እርሃብ ለአንበተወ ዐመልየት ዐስከርየት ለአተላሉ። ዲብ ክፋል ምሒጥ ፈረንሳ ዝያድ 100,000 ዓሳ ሰበቡ እባ ኢተአመረ መይት። ሓይሳም መተቅብለትና አክባር እብ ዓመት እትላ ቱማም ሀሌና ምስል ለአታርፍ።